ସ ନାଇଁ ରେ ବେଟା। ସୋରିଷ ରେ ବାଘ ଧରା। ସୁରଷ ଫୁଲ ନାଇଁ ଦେଇ ଗୋ ପାଗଲେ। ରାଶି ଫୁଲ। ରାଶି ଫୁଲ ଦେଇଥିଲେ। ଆଗୋ ମୋର ଧନ, ରାଶି ଫୁଲ କାହିଁକି ବରଣମାଳା ସୀତା ଦେଇଥିଲେ? ନାଇଁ କହିସି, ତୁଇ ହେଲା ବୁଝତୁ କି ନାଇଁ? ଆଗୋ ରା ଅକ୍ଷରରେ ଆର ସି ରେ ମ ଟନ୍ତି ଗୋ, ସି ଅକ୍ଷରରେ ସୀତା। ଦୁତି ଗୋ, ସ୍ତ୍ରୀ ଅକ୍ଷରରେ ସୀତା। ହଏ ଗୋ ମୋର ଧନ। ହଏ ଗୋ ବାବୁ। ସେ ସୁରିଷ ଫୁଲ, ସେ ସୁରିଷ ଫଲ ଖାଇଦେଲେ ଦୁତି ଗୋ, ଇ ଟୁଣକେ ତୋର ଲାଗିବା ପିତା। ହଏ। ସୁରିଷ ପିତା ଲାଗ୍ସି। ହଏ ଗୋ। କାଁ କର୍ମା କହ? ଆଗୋ ମୋର ଧନ। ହଏ ଗୋ ବାବୁ। ଆଗୋ ରା ଅକ୍ଷର ଗୁଟି ରାମ ନାମ ଶବ୍ଦ ଗୋ ସଂସାରେ ଅଟେ ବିଖ୍ୟାତ। ଦୁତି ଗୋ ସଂସାରେ ଅଟେ ବିଖ୍ୟାତ। ସି ଅକ୍ଷର ଗୋ, ସି ଅକ୍ଷର ଗୋ, ଆର୍ ସୀତା ଦେବୀ ପୁଣି ଗୋ ଅଟେ ଜଗତର ମାତ। ଦୁତି ଗୋ। ହଏ ଗୋ ବାବୁ। ଇଟା କେନ୍ ବହିର କଥା? କେନ୍ ବହିର କଥା? ଆରେ ଯଦି ଅବିଶ୍ୱାସ ଅଛି ସୁଜ୍ଞ ଜନ, ଦେଖ ଦାଣ୍ଡି ରାମାୟଣ। ଏ ତୁମେ ଦେଖ ଦାଣ୍ଡି ରାମାୟଣ। ହଏ ଗୋ। ଦାଣ୍ଡି ରାମାୟଣ ଆର୍ ଏ କଥା ରହିଛି ଓ ମିଥ୍ୟା ନୁହଇ ବଚନ। ସ ଅକ୍ଷରକେ କାଟିଦେଲେ ର ଅକ୍ଷର ଆର୍ ସ ଅକ୍ଷର ରହିଛି। ହଏ, ହଏ। ସେ ରାଶି। ହଏ ଗୋ। ରା ଅକ୍ଷର ରାମଚନ୍ଦ୍ର ଆର୍ ସି ଅକ୍ଷର ସୀତା। ସୀତା। ତେଣୁକରି ରାଶି ଫୁଲ, ରାମଚନ୍ଦ୍ର ଯେତେବେଳେ ଶିବ ଧନୁକେ ଭାଙ୍ଗି କରି ସୀତାକେ ବିବାହ କଲେ, ହଏ, ହଏ। ରାଶି ଫୁଲ ବରଣମାଳା। ବରଣମାଳା ଦେଇଥିଲେ। ଆର୍ ଗୁଟେ ପ୍ରଶ୍ନ କରିଛନ୍। କାଣା ଗୋ ବାବୁ? ଯେ କୋଟି ବସ୍ତ୍ର କୃଷ୍ଣ ଭଗବାନ ଦ୍ରୌପଦୀକେ କାହିଁକି ଦେଇଥିଲେ? ଦେଇଥିଲେ। ଦିନେ କେନ୍ତା ହେଇଛେ? କାଁ ହେଇଛେ ବାବୁ? ଦୁତି ଗୋ। ହଏ, ହଏ। ଆର୍ ଇଟା ତ ଦ୍ୱାରିକାର କଥା। ଏଇଟା ତ ଦ୍ୱାରିକାର କଥା। ହଏ ଗୋ ବାବୁ। ଦିନେ ଅଷ୍ଟ ପାଟ ବଂଶୀର ସଙ୍ଗେ ସେ ନନ୍ଦର ବେଟା ଗୋ। ଦିନେ ଅଷ୍ଟ ପାଟ ବଂଶୀର ସଙ୍ଗେ ସେ ନନ୍ଦର ବେଟା ଗୋ। ଇଟା ତ, ଇଟା ତ, ଇଟା ତ ଦ୍ୱାରିକାର କଥା। ଇଟା ତ, ଇଟା ତ ଦ୍ୱାରିକାର କଥା। ସଖା, କୃଷ୍ଣଙ୍କର ଅଷ୍ଟ ପାଟ ବଂଶୀ, ହଏ, ହଏ। ଯେନ୍ଟା କି ଆଠଟା ପତ୍ନୀ। ହଏ ଗୋ। 16 ସହସ୍ର ଗୋପୀର ଭିତରେ ବି ସେମାନେ ଶ୍ରେଷ୍ଠ ପାଟରାଣୀ। ହଏ, ହଏ। ସେ ଆଠଟା ପାଟରାଣୀ କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ରୁକ୍ମଣୀ ବୋଲୁଛେ ମୋର୍ ଭଲି ସୁନ୍ଦରୀ ନାହିଁ। ଆର୍ ସତ୍ୟଭାମା ବୋଲୁଛେ ମୁଇଁ ସୁନ୍ଦରୀ ଅଟଇ। ସଖା, ରୁକ୍ମଣୀ ବୋଲୁଛନ୍। ଏ, ଟୁଟା। ମତେ ମୋର୍ ବିବାହ ହଉଥିଲା ଆର୍ ମତେ ନେଇକରି ଧରିକରି ପଲେଇ ଆସିଲେ। ହଏ, ହଏ। ଆର୍ ମୋର୍ ଭଲିଆ କାହାକେ ଭଲ୍ ନି ପାଏବାର୍। ହଏ, ମୁଇଁ ନା ବେଶୀ ସୁନ୍ଦରୀ ଅଛେଁ। ମୁଇଁ ବେଶୀ ସୁନ୍ଦରୀ ଅଛେଁ, ଅଷ୍ଟ ପାଟ ବଂଶୀ ଭିତରେ ବୋଲୁଛନ୍। ହଏ, ହଏ। ଆର୍ ହଏ ଗୋ ବାବୁ। ସତ୍ୟଭାମା କହୁଛନ୍। କାଁ ବୋଲୁଛନ୍? ଯେ ମୁଇଁ ଯେନ୍ତା ଦିଶୁଛେଁ, ମୁଇଁ ସଦା ସର୍ବଦା ଯେନ୍ ଆଡ଼େ ଗଲେ କୃଷ୍ଣ ଭଗବାନ ନେଇକରି ଯାଉଛନ୍। ହଏ, ହଏ। ମତେ ବେଶୀ ଭଲ ପାଉଛନ୍ ଆର୍ ମୋର ବଲିଆ ସୁନ୍ଦରୀ ବ୍ରହ୍ମାଣ୍ଡେ ନାଇଁ। ନାଇଁ ନ କହୁଛନ୍। କିନ୍ତୁ ଅଷ୍ଟ ପାଟବଂଶୀ ତାକର ଗୁଟେ ଗୁଟେ ଗର୍ବ କରୁଛନ୍। ହଏ, ହଏ, ନିଜକୁ ନିଜେ। ଯେ କୃଷ୍ଣ ଭଗବାନକେ ଅଷ୍ଟ ପାଟବଂଶୀ କହୁଛନ୍। ହଏ। ଯେ ଆମର ଇ ଆଠଟା ନାରୀ ଭିତରୁ, ତୁମର ଆଠଟା ପତ୍ନୀ ଭିତରୁ ସବୁଠାନୁ କାହାକେ ଭଲ ପାଏସ କହ? ହଏ ଗୋ ବାବୁ। କୃଷ୍ଣ ଭଗବାନ କହେଲେ, ମୁଇଁ ତମକେ କାହାକେ ଭଲ ନି ପାଏଁ ଗୋ। ହଁ। ଆର୍ ମୁଇଁ ଯାହାକେ ଭଲ ପାଏସି ତୁମେ ନିଜେ ଜାନବ। ହଁ। ବୋଇଲେ ଆର୍ କୃଷ୍ଣ କେନ୍ତା କଲେ? କେନ୍ତା କଲେ? ଆଗୋ ମୋର ଧନ। ହେ, ହେ। ଆଗୋ ଦିନେ ଶ୍ରୀକୃଷ୍ଣ ଗୋ ପୁଣି ପରିବା କାଟିଲେ। ହେ। ଆର୍ ଜାଣି ଜାଣି କଟରୀରେ ଆଙ୍ଗୁଠି କାଟିଲେ। ଆର୍ ଜାଣି ଜାଣି କଟରୀରେ ଆଙ୍ଗୁଠି କାଟିଲେ, ତାଙ୍କର ଆଙ୍ଗୁଠିକେ କାଟିଦେଲେ। କିଏ, କୃଷ୍ଣ? କୃଷ୍ଣ ଭଗବାନ। ନିଜର ଆଙ୍ଗୁଠିକେ କାଟି ଦେଇଛନ୍। ଆଙ୍ଗୁଠିକେ କାଟିଦେଲେ। ହଏ, ହଏ, କେନ୍ତା ହେଇଛେ? ଯେତେବେଲେ କାଟିଦେଲେ, କୃଷ୍ଣଙ୍କର ରକ୍ତ ଧାର ବହି ଯାଉଛି। ହଏ, ହଏ। ସେ ରକ୍ତକେ ବନ୍ଦ କରବା ଲାଗି କାହାର କ୍ଷମତା ନାଇଁ ହେବାର। ନାଇଁ ହେବାର। ଆଗୋ ମୋର ଧନ। ହଏ ଗୋ ବାବୁ। ଆଗୋ ଅଷ୍ଟ ପାଟବଂଶୀ ମାନେ ରକ୍ତକେ ଦେଖନ୍ତି। ହଏ। ଆରେ ଅଷ୍ଟ ପାଟବଂଶୀ ମାନେ ରକ୍ତକେ ଦେଖନ୍ତି, ଅଷ୍ଟ ପାଟବଂଶୀ ମାନେ ରକ୍ତକେ ଦେଖୁଛନ୍। ହଏ ଗୋ ବାବୁ। ହେଲେ କିହେ ବି ବନ୍ଦ ନି କରି ପାରୁଛନ୍। ହଏ, ହଏ। ଏ ହାତକେ ଧରି ପକଉଛନ୍। ହଏ, ହଏ। ହେଲେ କୃଷ୍ଣଙ୍କର ରକ୍ତ ବନ୍ଦ ନି ବନ୍ଦ ନାଇଁ ହେବାର କି। ସେ ସ୍ଥାନେ କିଏ ଥିଲେ? କିଏ ଥିଲେ? ଆଗୋ ସେହି ସ୍ଥାନେ ଦ୍ରୌପଦୀ ଯେ ଥିଲେ ପ୍ରାଣ ଧନ। ହେ। ବସ୍ତ୍ର କାଟି ଦେଲେ ତାଙ୍କର ପୁଣ ତ ଗୋ ପୁଣ। ହଁ। ଆର୍ ବସ୍ତ୍ର କାଟି ଦେଲେ ତାଙ୍କର ପିନ୍ଧିଲା ବସନ। ଅଷ୍ଟ ପାଟବଂଶୀ ସମସ୍ତେ ଦେଖୁଛନ୍। ହେଲେ କିଏ ହେଲେ ବସ୍ତ୍ର ଟିକେ ଆଣିକରି ବାନ୍ଧି ଦେତେ ଆଙ୍ଗୁଠିରେ। ହଏ, ହଏ। ଦ୍ରୌପଦୀ ସେଇ ସ୍ଥାନରେ ଯେତେବେଲେ ଥିଲେ, ହଏ ଗୋ ବାବୁ। ଦେଖିଦେଲେ କୃଷ୍ଣ ଭଗବାନଙ୍କର ରକ୍ତମୟୀ ହେଇଯାଉଛି। କେତେବେଲେ ବନ୍ଦ ନାଇଁ ହେବାର। ଆଙ୍ଗୁଠିରେ ନିଜେ କାଟି ହେଇଦେଇଛନ୍। ହଏ, ଜାନି ଜାନି। ନିଜେ ମାୟା କରିଦେଇଛନ୍। ହଏ ଗୋ। ଦ୍ରୌପଦୀ ତାଙ୍କର ପିନ୍ଧିଲା ବସ୍ତ୍ରକେ ହଏ, ହଏ। ଚିରି ପକାଲେ, କୃଷ୍ଣଙ୍କର ଆଙ୍ଗୁଠିରେ ବାନ୍ଧି ଦେଇଛେ। ଯେତେବେଲେ ବାନ୍ଧିଦେଲେ, କୃଷ୍ଣ ଭଗବାନ କାଁ ବୋଲିଥିଲେ? କାଁ ବୋଇଲେ? ଆଗୋ ଦ୍ରୌପଦୀ ଗୋ ତୁଇ ରଖିଲୁ ମହତ। ତୋତେ କୋଟି ବସ୍ତ୍ର ଦାନ ଦେମି ମୁଇଁ ନନ୍ଦର ସୁତ। ତୁଇ ମୋର ମହତ ରଖଲୁ ଆଜି। ହଏ, ହଏ। ଅଷ୍ଟ ପାଟବଂଶୀ ମାନେ ସମସ୍ତେ ଦେଇକରି ମୁହଁକେ ଫେସକେଇ ଦଉଛନ୍। ହଏ ଗୋ ବାବୁ। କାହାର ମୁହେଁ ଆର୍ ପାନି ଟିକେ ନାଇଁ ନ। ନାଇଁ ନ। ହଏ, ହଏ। କୃଷ୍ଣ କହିଲେ ଅଷ୍ଟ ପାଟବଂଶୀକେ, ମୋର ପତ୍ନୀ ହେଲେ ବି ତୁମର କେଡ଼େ ଗର୍ବ ଅଛି। ମୋର ଆଙ୍ଗୁଠିରୁ ରକ୍ତ ଟିକେ ବାହାରିଲା, ମତେ ବନ୍ଦ କରି ନି ପାରଲ। ତୁମର ବସ୍ତ୍ର ଟିକେ ଚିରିକରି ବାନ୍ଧି ନାଇଁ ପାରଲ। ଦ୍ରୌପଦୀ ମତେ ଯେତେ ବି ଭଲ ପାଏସି, ଆର୍ ଦ୍ରୌପଦୀକେ ବି ମୁଇଁ ସେତେ ଭଲ ପାଏସି। ହଏ, ହଏ। ତେଣୁ କରି କହୁଛନ୍ କାହାକେ? ଅଷ୍ଟ ପାଟବଂଶୀକେ। କାଁ ବୋଲିକରି କହୁଛନ୍? କାଁ ବୋଲୁଛନ୍? ଆଗୋ ମୋର ଧନ। ହଏ ଗୋ ବାବୁ। ଆରେ ଦିନେ ଦ୍ରୌପଦୀକେ ଦିନେ ଦୁଷା ଉଲଗ୍ନ କରିବ। ହଏ, ହଏ। ପଇସା ଦେବାର କାଁ କର ଯିବା ବୋଲୁଛନ୍। କୋଇଲି ଯେ କେଶବ ଯେ ମଥୁରାକୁ ଗଲା, ଗଲା ପୁତ୍ର ବାହୁଡ଼ି ନଇଲା। ଅବନ୍ଧା ବନ୍ଧରେ ପାଣି ଥିଲା, ବନ୍ଧ ବାନ୍ଧିବାରୁ ପାଣି ତୁଟିଲା। ଲୋ କୋଇଲି ବୃନ୍ଦାବନ ହୋଇଗଲା ମେଲା। ଇଟା ଆଜ୍ଞା ରାଧା କୃଷ୍ଣ ମିଲନ ଠାନେ କହେଲେ। ହେଲା। କୁଇଲି ଲୋ କେଶବ ଯେ ମଥୁରାକେ ଗଲା, କାହା ବୁଲେ ଗଲା ପୁତ୍ର ବାହୁଡ଼ି ନଇଲା। ଲୋ କୁଇଲି, ଇ ବୃନ୍ଦାବନଟା ଛିନା ହେଲା। ହଏ। କିନ୍ତୁ କାହାର ଅଭିଶାପରେ କୃଷ୍ଣ ଭଗବାନ ମଥୁରାକେ ଗଲେ ଯେ ଆର୍ ନି ଫିରଲେ, ଗପକେ କଥା କହିଦେଲେ। ହଏ ଗୋ ବାବୁ। ନା ଗୋ, ସଜନୀ। ହେ? ଦୂତୀ ଗୋ। ହଏ ଗୋ ବାବୁ। ଇ ସମୟରେ କୃଷ୍ଣ ଭଗବାନ ଦ୍ରୌପଦୀକେ କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ତୋର ବସ୍ତ୍ର ଦେଇ ଦ୍ରୌପଦୀ ଦେବୀ ଗୋ, ମୋର ରକ୍ତକେ ବନ୍ଧ କରିଲ। ମୋର ରକ୍ତ ବନ୍ଦ କରିଦେଲ। ତୋର ଅପମାନେ କୋଟି ବସ୍ତ୍ର ଦେମି ଗୋ ସେହି କାଳେ ଆଦି ମୂଳ। ତୋର ଅପମାନେ ମୁଇଁ କୋଟି ବସ୍ତ୍ର ଦେମି ଗୋ ସେହି କାଳେ ଆଦି ମୂଳ। ଦ୍ରୌପଦୀକେ କହିଥିଲେ ଗୋ ଦ୍ରୌପଦୀ, ହଏ, ହଏ। ଇ ଅଷ୍ଟ ପାଟବଂଶୀ ଥାଇକରି ମୋର ରକ୍ତ କିଏ ବନ୍ଦ କରି ନି ପାରଲେ। ହଏ, ହଏ। ତୁମେ ଯେତେବେଲେ ତମର ପଣ କାନି ଚିରି କରି ମୋର ରକ୍ତକେ ଆଜି ବନ୍ଦ କରିଦେଇଛ, ହଏ। ମୁଇଁ ସେନ୍ତା ତମକେ ଦିନେ କୋଟିଏ ବସ୍ତ୍ର ପ୍ରଦାନ କରମି। ଦ୍ରୌପଦୀ ପଚାରିଥିଲେ, ପ୍ରଭୁ, କେବେ ସେ ବସ୍ତ୍ର ଦେବ ମତେ ଟିକେ ମତେ ପ୍ରଦାନ କର। ଇ ସମାଜରେ କାଁ ବୋଲିଥିଲେ? କାଁ ବୋଲିଥିଲେ? କୃଷ୍ଣ ଭଗବାନ। ଆଗୋ ଯୁଧିଷ୍ଠିର ଦେବ ଯେ, ଆର୍ ପଶା ଖେଲେ ତମକେ ହାରି ଦେବ ଗୋ ଦ୍ରୌପଦୀ। ସତେ ହାରି ଦେବ ଗୋ ଦ୍ରୌପଦୀ। ଦୁଃଶାସନ ବୀର ଅତ୍ୟାଚାର ତତେ ଆର୍ କରିଦେବା ଗୋ ଦ୍ରୌପଦୀ। ଦୁଃଶାସନ ବୀର ଅତ୍ୟାଚାର ତମକେ ଆର୍ କରିବା ଦେଖ ଦ୍ରୌପଦୀ। ମୂଷା ପାନ୍ ନି ପିଇ। ମୂଷା ପାନ୍ ପିଇଲେ ମରସି। କାଁ ସେ? ମୂଷା 12 ମାସ ପର୍ଯ୍ୟନ୍ତ କେଭେ ନି ପିଇ ପାନ୍। ହଁ। ଆର୍ ପାନ୍ ପିଇଲେ ପଟ୍ କରି ମରସି।